ປ້າ ໝອກພີ່ນ້ອງ ໝອກຂົ້ວນົວ ຂົ້ວນົວຕອນເຊົ້າໆຈ້າ. ອາກາດດີ ດີ ເຢັນຈຽບເລີຍ. ສະບາຍດີຕອນເຊົ້າຈ້າ ມາພ້ອມສາຍໝອກ ເຫັນບໍ່ພີ່ນ້ອງ ຂົ້ວນົວຢູ່. ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ຕາມກົ້ນລຸງພອນໄວໆໆໆຈ້າ ຖືຖົງໝາກກະແລັງ. ສະບາຍດີພີ່ນ້ອງ ຖືຖົງເຂົ້າແຄບ ໄປເກັບໝາກເກາະ. ໄປຍ່າງໄວໆ ຊິບໍ່ທັນງົວ ພີ່ນ້ອງ. ໃຫ້ລຸງພອນພາລົງໄປເກັບໝາກກອກ ໝາກກອກຕົ້ນນີ້ເພິ່ນແຊບຈ້າ. ບໍລິເວນຫ້ວຍຫາງນາປ້າບົວມີຕົ້ນດຽວທີ່ແຊບ. ງົວທັນໄດ້ມາ. ເພິ່ນເລີ່ມຫຼົ່ນແລ້ວ ເລີ່ມສຸກແລ້ວ. ກະບືນະ ງົວມັກມັກ. ຕອນເຊົ້າໆກໍຊິພາໄປເກັບກ່ອນພີ່ນ້ອງ ເກັບມາແຊ່ແຂງໄວ້ ໄວ້ກິນໜ້າແລ້ງພີ່ນ້ອງ. ເພາະວ່າເພິ່ນສຸກແລ້ວເພິ່ນຫຼົ່ນເບິດ ກໍຄືແລ້ວເດ້ເນາະ ປີໜ້າພຸ້ນໃດ໋ ປີລະເທື່ອໝາກກອກເນາະ. ເກັບມາໄວ້ກ່ອນ ຢ້ານບໍ່ທັນງົວ ປ້າບົວກໍຟ້າວ ຟ້າວ ເຮັດພິກຈຽວ ກະທຽມຈຽວ ໜຶ້ງເຂົ້າແຕ່ເຊົ້າໆ. ເສັດແລ້ວກໍໃຫ້ລຸງພອນພາໄປເກັບໝາກກອກພີ່ນ້ອງ. ເກັບໝາກກອກມາ ເກັບມາຕຸນໄວ້ກິນເອງນີ້ລະຈ້າ ບໍ່ຕ້ອງຊື້ເພິ່ນຈ້າ ເພິ່ນຂາຍເດີ ຢູ່ນຳຕະຫຼາດຕະລີນະ ຖົງລະ 20 ບາດ 20 ບາດພຸ້ນໃດ໋ພີ່ນ້ອງ. ເຮົາມີເຮົາກໍໄປເກັບເອົາເນາະ ຊິຊື້ເຮັດຫຍັງ. ແຕ່ຕ້ອງເກັບຕອນເຊົ້າໆ ຈັ່ງຊີ້ລະ ງົວບໍ່ທັນໄດ້ມາພີ່ນ້ອງ. ງົວກໍມັກມັກເດີໝາກກອກ ແຕ່ເພິ່ນກຳລັງປ່ອຍ. ປ້າບົວກັບລຸງພອນຊິຮອດກ່ອນງົວຢູ່ດອກເນາະພີ່ນ້ອງ. ຈ້ະ ດຽວຕາມກັນໄປຮອດຕົ້ນໝາກກອກ ຈັ່ງເບິ່ງນຳກັນວ່າມັນຊິມີຊິຫຼົ່ນບໍ່ ຫຼືວ່າແນວໃດເນາະພີ່ນ້ອງເນາະ. ແຕ່ມື້ໜ້າເຫັນຢູ່ ປ້າບົວໄປເກັບນະ ກະ ຈັ່ງມາຈັ່ງເອົາໄວ້. ໄປພີ່ນ້ອງ ຍ່າງກຶດໆ ມັນສັ່ນຈ້ະ. ເຢັນໆ ອາກາດເຢັນໆ ພີ່ນ້ອງເອີຍ. ເໝືອນແບບວ່າວິວທີ່ວ່າເຮົາຢູ່ບົນເຂົາສູງໆຫັ້ນນະ ເຢັນຈຽບເລີຍ. ກໍພໍດີຍ່າງອອກກຳລັງກາຍກັບລຸງພອນ. ວ້າຍ ເຢັນ ເຖົ້າເຢັນ. ໄປ ຕາມກັນໄປທີ່ຕົ້ນໝາກກອກຈ້ະພີ່ນ້ອງ. ຊິເຫັນບໍ່ລະ ຊິບໍ່ມືດຕື້ໆບໍ່ລະພີ່ນ້ອງເອີຍ. ໄປ ມາເຖິງແລ້ວພີ່ນ້ອງ ນີ້ຕົ້ນໝາກກອກ ໝາກເພິ່ນ ໝາກເພິ່ນກະດົກດີຢູ່ໃດ໋ພີ່ນ້ອງ. ໂອ້ ຊິຂ້າມໄປເກັບຝັ່ງນັ້ນແຫຼະກັບລຸງພອນ. ໄປ ລຸງພອນຕາມໄປແລ້ວ ລຸງພອນໄປແລ້ວຈ້ະ ລິບໆແລ້ວຈ້ະ. ໄປ ຕາມລຸງພອນໄປພີ່ນ້ອງ ຄັນງົວບໍ່ກິນເບິດກ່ອນ. ແຕ່ວ່າມັນກິນມື້ວານ ມື້ກາງຄືນ ມື້ນີ້ທັງຄືນມັນກໍຫຼົ່ນແລ້ວເນາະພີ່ນ້ອງ ມັນສຸກແລ້ວ. ໝາກກອກແຊບຈ້ະ ແຕ່ລະປີປ້າບົວກໍມາເກັບໄວ້ຈ້ະ. ຕົ້ນນີ້ນະ ສະເພາະຕົ້ນນີ້ພີ່ນ້ອງ. ວ້າຍ ຄືມາໜາວ ຄືມາເຢັນແທ້ນໍບາດນີ້. ຂາກະປຽກ ຍ່າງຜ່ານ້ຳໝອກລົງມາ. ຮະ ຄືຟ້າວແທ້ ຢ້ານບໍ່ໄດ້ເກັບບໍ່ເຖົ້າ. ລຸງພອນລະຟ້າວ ຟ້າວພີ່ນ້ອງ ແຍ່ງກັນກັບງົວ. ໂອ້ຍ ເບິ່ງແດ່ນີ້ງົວກິນ ເບິ່ງເຖົ້າ ເບິ່ງແດ່ນີ້ ໜ່ວຍກະໃຫຍ່ໆເດ້ພີ່ນ້ອງ ເບິ່ງແດ່ນະ. ແຕ່ວ່າງົວກິນແລ້ວໂຕນີ້ ນີ້ ເກັບຄືຊິບໍ່ໄດ້. ຖ້າແດ່ເຖົ້າ ຖ້າແດ່ ມັນບໍ່ລົມບໍ? ມັນບໍ່ລົມ ມັນເລີຍບໍ່ຫຼົ່ນບໍ? ມັນຕ້ອງມີແໝ່ ມັນສຸກແລ້ວເນາະ. ມື້ນະ ຂ້ອຍໝົນເອົາໃນຮົ້ວນີ້ແຫຼະມື້ນະ. ໂອ້ຍ ພີ່ນ້ອງເອີຍ ຫັກໂຄກໆເລີຍພີ່ນ້ອງ. ເດ້ ນີ້ປ້າບົວເຫັນແລ້ວໜ່ວຍໜຶ່ງ. ນີ້ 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 ປ້າບົວເຫັນແລ້ວໜ່ວຍໜຶ່ງ. ໝາກກອກແຊບ ໝາກກອກແຊບເນາະພີ່ນ້ອງ. ລຸງພອນລາວຢ້ານພີ່ຢ້ານນ້ອງເຫັນລາວເກັບບໍ່ ລາວຄືໄປລິບໆໆໆແທ້. ມັນບໍ່ລົມບໍ ຫຼືວ່າມີຄົນມາເກັບລະບໍ? ເບິ່ງຄືຢາກມີຮອຍຄົນເກັບຢູ່. ມັນນັ້ນ ຕົ້ນນີ້ໃຜກໍຢາກມາເກັບໄດ໋ພີ່ນ້ອງ ບໍ່ແມ່ນແຕ່ປ້າບົວກັບລຸງພອນໄດ໋. ເບິດໝູ່ບ້ານໃຜກໍຮູ້ວ່າຕົ້ນນີ້ມັນແຊບ. ມະກອກແຊບ ໃຜກະ ຢ່າຄືມີຄົນມາເກັບນີ້ ແປ້ນໄມ້ລາຍຢູ່. ມື້ນັ້ນເຂົາມາຍັງບໍ່ເຫັນຫຼາຍໜ່ວຍ. ມີຮອຍອັນນີ້ນະນີ້ ມີຮອຍຢຽບອັນນີ້ໃບຕອງຢູ່. ມື້ອື່ນເຂົາຈະເອົາບ່ວງເຮັດໄຂ່ ເທື່ອຖືກໜູ. ອຸ້ຍ ນີ້ສະແດງວ່າເຮົາມາຊ້າ. ຫຼືເພິ່ນບໍ່ຫຼົ່ນ ມັນບໍ່ຫຼົ່ນບໍ່ຈັກ. ບໍ່ ມີຄົນມາເກັບກ່ອນ. ໄດ້ໜ່ວຍດຽວ ໜ່ວຍບໍ່ໄດ້ງາມ. ນີ້ ຍ່າງລິ້ວໆມາລຸງພອນ ມັນອົກ ມັນນີ້ເດ້ນີ້ ສອງໜ່ວຍນີ້ ເຮັດໄດ້ຊິເອົາໄດ້ນີ້. ເຫັນແລ້ວ ປ້າບົວເຫັນແລ້ວ ສາມໜ່ວຍ ຜູ້ຢູ່ໃນປ່າຮົກນະ. ໂອ້ຍ ປ່າຮົກກ່ອນ. ຊິເຫຼືອກໍຊິເຫຼືອຢູ່ປະມານແນວນີ້ແຫຼະ. ພີ່ນ້ອງເຫັນນຳບໍ່? ສອງນະຮຽງກັນ. ໂອ້ ໜ່ວຍໜຶ່ງ. ໂອ້ ໂຄໂລ ໄກແທ້. ໜ່ວຍໃຫຍ່ໆເດ້ພີ່ນ້ອງ ນີ້ນະ. ເນື້ອກໍຫຼາຍໆພ້ອມ. ນີ້ ນີ້ ແມ່ນໃບຕອງບັງຢູ່ແຖວນີ້ບໍ່ເຖົ້າ? ເບິ່ງດີໆ ເຮົາຍັງຕາຟາງບໍ່ຈັກ. ຄົນກໍຈະເປັນສີໃບຕອງແຫ້ງແດ່ຈັກໜ່ອຍ. ເກາະກໍໄດ້. ເອົ້າ ຂ້ອຍໄດ້ໜ່ວຍໜຶ່ງງາມໆ. ຫຼົ່ນຫຼາຍໆນີ້. ນີ້ ປ້າບົວໄດ້ໜ່ວຍໜຶ່ງງາມກະດອກ. ມັນແຊບ ໃຜກໍຢາກມາເກັບເອົາ. ໃສ່ ເຂົ້າໄປນຳລຸງພອນກໍ ມັນຮົກແທ້ຮົກວ່າ. ເຈົ້າ ເນົ່າບໍ່ເອົາໄດ້ເຮີ້ຍ. ໂອ້ຍ ພີ່ນ້ອງເອີຍ ສັ່ນດຶດໆດາດໆ ແລ້ວປ້າບົວກົ້ມລອດປ່າໄມ້. ເບິ່ງດີໆ ເຖົ້າ ມັນຢູ່ນຳໃບຕອງແຫ້ງນີ້. ຈະວ່າບໍ່ເຫັນ ຂ້ອຍຍັງເຫັນເນາະພີ່ນ້ອງ. ມັນລົງໄປຫ້ວຍຜູ້ເບິດບໍ່? ໄຫຼລົງຫ້ວຍຜູ້ເບິດບໍ່ເຮີ້ຍ? ນີ້ເດ້ນີ້. ລຸງພອນບໍ່ເຫັນມະກອກພີ່ນ້ອງອີ່ຫຼີ. ນີ້ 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 ເຫັນບໍ່? ມັນບັງໃບໄມ້ຢູ່ນີ້. ໜ່ວຍງາມ ກໍຊິເປັນແບບນີ້ແຫຼະ ແຕ່ວ່າແຊບ. ມະກອກ ມະກອກ ເພິ່ນບໍ່ໄດ້ງາມໃດ. ເອົາລະໂຕບໍ່ສຸກ. ເປືອກເພິ່ນບໍ່ໄດ້ງາມໃດ ແຕ່ວ່າທາງໃນເພິ່ນງາມຈ້ະ. ຍັງບໍ່ສຸກຊ້ຳ ມາບົ່ມແລ້ວ. ເກັບເອົາໂລດ ຄັນມັນຫຼົ່ນລົງມາແຫຼະ. ໂອ້ຍ ຫາກ່ອນ ຫາດີໆກ່ອນ. ຍ່າງລົງມາ ວຳໆໆ ເປັນໄປບໍ່ໄດ້ ຊິບໍ່ໄດ້ຈັກດີ້ເມືອເນາະ ພີ່ນ້ອງເນາະ. ອຸດສ່າຜ່ານ້ຳໝອກລົງມາໄວໆ. ເບິ່ງ ແນມເບິ່ງງ່າມັນ ແນມເບິ່ງງ່າມະກອກ ມັນຢູ່ມຸມໃດພີ່ນ້ອງ? ປ້າ ດົກແຮງ. ດຽວ ເອົາ ເບິດລະບໍ່? ນີ້ ຄວາມດົກຂອງເພິ່ນ ດົກອີ່ຫຼີ ດົກແທ້ດົກວ່າ. ໂອ້ຍ ຜູ້ ເປັນປຸ້ມເປັນໂງ່ນຢູ່ໝາກເພິ່ນ. ໝາກແຊບພ້ອມ ມະກອກຕົ້ນນີ້. ຕົ້ນນີ້ກໍເນົ່າແລ້ວເນາະ. ມີແຕ່ມະກອກເດ້ພີ່ນ້ອງ ອັນນີ້ນະ. ມັນເນົ່າ. ຫາເບິ່ງດີໆເຮີ້ຍ ຫາເບິ່ງດີໆ. ມັນຕ້ອງມີແມເນາະພີ່ນ້ອງເນາະ. ເບິ່ງ ປ້າບົວລອດພຸ້ມກ່ອນເດີ. ໄດ້ຢູ່ຊ້ຳ ຖົງລະ 20 ບາດ ເຂົາເຈົ້າຂາຍຫັ້ນແຫຼະພີ່ນ້ອງ. 20 ບາດ ມາ 20 ບາດ ສ່ຳນີ້ແຫຼະ. ມື້ນະປ້າບົວໄປຢູ່ຕະຫຼາດນັດ ເຫັນເຂົາເຈົ້າວາງຂາຍ 20 ບາດ ເຂົາເຈົ້າວ່າ. ໂອ້ຍ ທັນໄດ້ຫຼົ່ນ ມັນບໍ່ທັນໄດ້ ບໍ່ ມື້ຄືນມັນບໍ່ມີລົມແດ່ ນຶກວ່າມັນຊິລົງມາແລ້ວຫຼອກລ່ອນຢູ່ເນາະ. ທີ່ໄຫນໄດ້ມັນໄມ່ຫຼົ່ນຈ້ະ. ຢ່າມັນ ມື້ໃໝ່ລົງມາເກັບໃໝ່. ພວກນີ້ມັນດົກແລ້ວພີ່ນ້ອງ ມະກອກນະ. ອຸ້ຍ ເຖົ້າເຈົ້າເຮັດຫຍັງຕື່ນເດ້? ພໍ່ໃຫຍ່ພອນເຮັດ ນີ້ເດ້ ນີ້ໜ່ວຍໜຶ່ງ ພໍ່ໃຫຍ່ພອນບໍ່ເຫັນ. ເອົາ ຖືກຫົວເມຍຊະເດີ. ນີ້ ນີ້ພີ່ນ້ອງນະ ເບິ່ງດີໆ ບໍ່ຢາກດີ ແລ້ວກໍບໍ່ຢາກເຫັນເພິ່ນເນາະ ຂອງເພິ່ນ ໃບເພິ່ນກໍຫຼາຍພ້ອມເຮີ້ຍ ຢູ່ນຳພື້ນດິນນີ້ນະ. ເອົາ ເອົາເຖົ້າ. ຈັກຊາຍລຸນປອກ. ໂອ້ຍ ມັນເນົ່າແລ້ວ ເອົາບໍ່ໄດ້ຊ້ຳ ມາໄວ້ໃຫ້ງົວກິນ. ລຸນປອກບໍ່ເຫັນ. ບໍ່ຮູ້ ບໍ່ໄດ້ແນມນຳ ໄມ່ໄດ້ແນມນຳຈ້ະ. ງົວກໍມັກຄືຫຍັງນີ້ເດີພີ່ນ້ອງເອີຍ ໝາກກອກນີ້ ໝາກກອກ ໝາກກະບົກ ງົວມັກກິນ. ແຕ່ກ່ອນອື່ນເບິ່ງ ສ່ອງເບິ່ງອັນໄຮ່ນາແຖວນີ້ກໍເພື່ອມີກົບເຂົ້າໄງ ກົບເຂົ້າໄງມັນຊິຢູ່ໂຄກໆນັ້ນນີ້ແຫຼະເນາະພີ່ນ້ອງ ແຕ່ວ່າປ້າບົວຫາບໍ່ເປັນ. ນັ້ນນີ້ບໍ່ຈັກນີ້ ນີ້ ແປ້ງກະປູ ຫຼືແປ້ງກົບເຂົ້າໄງ ເປັນດິນຈະປຸກຂຶ້ນມາແນວນີ້. ເບິ່ງ ມີເບົາກົບບໍ່? ພໍແລ້ວນະ ຢ່າໄປດຶກມັນລົງມາເກັບເອົາແຕ່ລະມື້ນະ ຢ່າໄປແກ່ງຄ້ອນໃສ່ມັນເຖາະ ບັງຄັບໃຫ້ມັນຫຼົ່ນ ເວົ້າເລີຍ. ມື້ໃດເຮົາວ່າງເຮົາກໍແລ່ນລົງມາເກັບເອົາເອງແນວນີ້ແຫຼະ ມັນບໍ່ຫຼົ່ນເບິດໄວບາດດຽວດອກ. ໂອ້ ຫຼວງພໍ່ເລີຍ ບາດນີ້ແຫຼະໄມ້ຊິຕົກໃສ່ຫົວເຈົ້າຂອງ. ໄມ້ຄ້ອນທີ່ແກ່ງໝາກກອກຫັ້ນແຫຼະ ມັນຊິຕົກລົງມາໃສ່ ລຸງພອນເຮັດນະພີ່ນ້ອງ. ເຮັດໄປພໍ່ໃຫຍ່ພອນ ເບິ່ງແດ່ຄວາມຮົກໃຕ້ຕົ້ນໝາກກອກ. ເພິ່ນຊິບໍ່ໃຫ້ປ້າບົວໝົນຄານເຂົ້າໄປເຮັດຈັ່ງໃດເນາະ. ເບິ່ງແດ່ຄວາມຮົກ ລຸງພອນເຂົ້າໄປແນມບໍ່ເຫັນເລີຍ ໃຕ້ຕົ້ນໝາກກອກ. ຕົກປອກອອກມາສຸກເລີຍເນາະ. ສຸກເລີຍບໍ? ມັນບໍ່ລົ້ມຫຍັງວະ ຄັນມັນລົ້ມນະ ມັນໂຄບແລ້ວນີ້ນະ. ໄປ ໄປ ມື້ໃໝ່ຈັ່ງມາເກັບໃໝ່. ຮະ? 40 ບາດ. ເມື່ອກີ້ໄດ້ 20 ບາດນີ້ໄດ້ 40 ພັກແດ່ລະເວົ້າ. ໃສ່ 40 50. ເກັບໝາກກອກກັບລຸງພອນຍາມເຊົ້າຈ້ະພີ່ນ້ອງ. ເຈົ້າມັນທຽນບໍ່ຈັກ. ຫຶ? ອີແຫຼະ ຜູ້ກັບມັນນີ້. ໄປ ອຳລາພາຈາກແລ້ວຈ້ະພີ່ນ້ອງ. ຜູ້ແມ່ນເຄືອໜຶ່ງນີ້ ເຄືອໜຶ່ງ. ຖືໂອກາດພາພີ່ພານ້ອງຍ່າງອອກກຳລັງກາຍ ທ່າມກາງສາຍໝອກຕອນເຊົ້າໆນີ້ ແດດອອກມາແລ້ວ ສະຫຼົວໆແລ້ວບາດນີ້ພີ່ນ້ອງ. ໄປ ພົບພໍ້ກັບປ້າບົວ ແລະ ລຸງພອນຄລິບໜ້າຈ້ະພີ່ນ້ອງ. ຄລິບນີ້ເອົາໄວ້ສ່ຳນີ້ກ່ອນເດີຈ້ະ. ຄວາມໃດຄວາມມັນກະໄດ້ຢູ່ເດີ ໝາກກອກເດີ ສ່ຳຖົງລະ 40 ບາດ ຄືລຸງພອນວ່າຫັ້ນແຫຼະ. ໄປ ເອົາໄປແຊ່ຕູ້ໄວ້. ໄປແລ້ວພີ່ນ້ອງ ໄປແລ້ວຈ້ະ ສະບາຍດີ ສະບາຍດີ.